အချွန်လာဆိုင် ရေဒီယို NUG က လနွေအထောင်ပန် စကဲကဲထောင်အကိုင်ကျုံတဲ့လဖာနော် မလော်ပလော်ထောင်ပါ ပလော်မုန်ထောင်ပြတာစခိုင်နော်စီလော။ ယနွေဦးတတလော။ ချက်ပလန်အနိုင်လက်နော် ချက်တီကရအကုတ်လဲလကိုင် ချက်လောင်တာကျုံအို ပေါထောင်ဖီဝေ တိကျုံ မလူဖီနီယ ဖီတီယလော်ဝေတာ ခေါင်မညာချက်ပလန် ချက်တီကရအကုတ်လဲလကိုင် ချက်လောင်တာဖန်ကျုံအို ပေါထောင်ဖီဝေ တိကျုံ မလူဖီနီယနော် ဖီတီယလော်ဝေတာ ခေါင်မညာ ပုံညချက်မှာ နေငါလကကွန်တူ ဒေါက်တာစိုင်းခမ်းမျိုးထွန်း လော်ဝေတာစီလော။ ကြားကာလယာယီကောင်စီ ဆေးတက္ကသိုလ်မန္တလေး လချီ 2024 အတောင် အောင်ကားလောင် မောင်မယ်သီလွင် ဘုတ်ချက်တော့ချက်ကလေးခါ ပုံညချက်မှာ နေငါလကကွန်တူ ဒေါက်တာစိုင်းခမ်းမျိုးထွန်း လော်ဝေတာစီလော။ ပတ်သက်ယို ဒါခွန်တေခေါင်မညာအခါ မလူဖီပုံညဖြာတာ အော်အာဝေတာစီလော။ ထုံအဖန် လောင်ချက်တမြောက်အော်နော် ပေါထောင်ဖီဝေ တိကျုံနီဝေတာစီလော။ အောင်အောင်ပါဝေတာယို လော်ဝေတာနော် လောင်တမြောက်အော်ဝေတာစီလော။ ပတ်သက်အထောက်လက်ချောင်းပုံညလကိုင်နော် ပေါထောင်ဖီကျုံ အော်ဝေအဖလုံးနေချီ ထောင်အတောင်ပုံမောက်နီဝေတာနော်စီလော။ ထုံနော်အဖန် ဆေးတက္ကသိုလ် နည်းပညာတက္ကသိုလ် ဝိဇ္ဇာသိပ္ပံတက္ကသိုလ် တိတော်လဖာ ပေါထောင်ဖီနီဝေတာစီလော။ အနော်လောက်ချိတ် ဒီချက်ခုချက်ခေါင် မွဲဝေချက်ကလေးစုနော် လော်ဝေတာစီလော။ အခါယိုဆိုင်ဖို့ NUG အစိုးရ ပုံညချက်မကွန်တူလောင်ထောင် ကြားကာလချက်မလူပုံညချက်အောင်တိုင်လောင်ယို ဖော်ဆောင်နီဝေတာကွန် စုဖို့ချက်တီကရအကုတ်လဲဒီ ပုံတိုင်မဝေတာချက်မ အော်ဝေတာစီလော။ ချက်ပလန်အနိုင်နေ KNU ချက်လောင်တာဖန် ပယောင်တာ ခါထောင်တိတ်နာဖာဒူအခုကျုံ မနိုင်ပါထိုက်တန်ကချက်ပလန် KNU ကော်တူလေချက်လောင်တာ ခလွယ်လွေထူခရိုင်ဒီ တောဦးခရိုင်အဖန် ပယောင်တာ ခါထောင်တိတ်နာဖာဒူအခုကျုံ မနိုင်ပါထိုက်ဝေတာတန်က KNU ထောက်ထောင်ဝေတာလိုင်းအနိုင်ဖန်အို တီရပါစီလော။ ခလွယ်လွေထူခရိုင် စောထီးဒကနော်နော် အောက်တိုဘာလ 10 ရက်တောင် ကေကို 10 နာရီ မိနစ် 10 ခါနော် ပယောင်တာ ခလရ 57 တပ်ရင်းနော် ခါထောင်ဝေ 60 လက်မမတိတ်နာဖာဒူနိုင်လို့ လောင်ထီဝေ တန်စိတ်တဝအနိုင် အယောက် 16 နေ တဝဖိုချလက ဘာထိုက်ဝေတာစီလော။ ပီနော်သူ တောဦးခရိုင် ဒေါ့ဖာဒူဒကနော် တန်တောင်ကြီးဒုတ်ဖန်ဦးနော်တီ ကေကလောင် 4 နာရီ မိနစ် 20 အခါ ပယောင်တာ ခါထောင်ဝေတာ 120 မမတိတ်နာဖာဒူ 10 နိုင်လို့ လောင်ထီထိဖာထောင်ဝေတာဒုတ်ဖန်ခုဘလို့ ဒုတ်ခလုံးနော်ခုဘလို့ လော်ဝေတာစီလော။ တိတ်နာဖာဒူတာ ထိဖာထောင်အခုကျုံ တန်တောင်ကြီးဒုတ်ကနော် အနိုင်နေ အယောက် 13 နေ ဖိုတာလကဒီ ချက်လမုန်လက ဘာထိုက်ဝေတာကွန် ဂိတ်ဘာထိုက်ကကွန်ဝေတာလနော်နော်စီလော။ အောက်တိုဘာလ 16 တောင်ခါ ပယောင်တာ ခါထောင်တိတ်နာဖာဒူဒီ ခွဲလောင်ဝေတာပုတ် အခုကျုံ တမင်မင်းကုတ်တဝ ကျုံကကွန်ခွဲဝေတာလဖလို့ ဂိတ်ဘာထိုက်ကကွန်ဝေတာလနော်နော် တီရပါစီလော။ ချက်ပလန်အနိုင်တန် KNU KNLA ပဟိုဌာနချုပ် တစ်ဘေးထချက်လောင်ယို မချုံမနန်ချက် စကစ 1 ကာမီကာဆက်တုတ် အဖလို့ဖာဒူနော် အောက်တိုဘာလ 22 တောင်ခါ ခွဲလောင်ပုတ် ဒါဝေတာချက်တောင်နော် နေပါချက်ပလန်နော်စီလော။ အောက်တိုဘာ 22 တောင် ကေဝ 10 နာရီခါ KNU ဌာနချုပ်ချက်လောင်တာအို ပယောင်တာလကိုင် ဒီကာမီကာစင်လီစင်ခေါ် ခွဲလောင်ပုတ် ဒါဝေတာချက်တောင်နော် ချက်တီကရအကုတ်လဲ ထောက်ပို့လက လော်ဝေတာစီလော။ ဘာထိုက်ကကွန်အာအာလေးလအော်ပါတီ ဒီချက်ဘိပိုင်ယို ရောအနိုင်ခွန်ကကတီ ကျုံနော် ကာပိုင်ချုခွဲဝေတာနော် တီရပါစီလော။ အခါယိုဆိုင်ဖို့ မနိုင်လက ဘာထိုက်ဝေတာကွန် ကတော်ဘာတာမ ချက်လောင်ကနော် ကကွန်ခွဲဝေတာစီလော။ ချက်ပလန်အလောင်ခိုင်ထောင်နော် နောင်လောင်ဝင်ပြိုင်ဝေ Miss တဲတဲနော် မဖီလာ ဘွိုင်းကုန်းနော် ချက်တီကယောင်ချက်မနိုင်တဲ့ ဖီတီရဝေတာချက်ပလန် နောင်လောင်ဝင်ပြိုင်ဝေ Miss တဲတဲယို မဖီလာ ဘွိုင်းကုန်းနော် တီကယောင်ဝေ တာအာနာဩစာ လကောအကုတ်လဲ ဖီတီရလော်ဝေတာစီလော။ Miss လကယို ကုံဆောင်ဝေတာထိခေါင် မနိုင်လကနော် အဝေထိခေါင်အကိုင် လော်ထောင်ချက်ခိုင်အောနော်မအေ မွဲမကကွန်ဝေတာပထိခေါင် နိုင်ထက်စီနီ မချုံမနန် မချုံမနန် မတိတ်ချက် အပီလအော မနိုင်တဲ့နော်တီ မတိတ် လုံးနီဂိတ်ခေါင် မကကွန်ခွဲ ဘာချိုင်တာချက်ခိုင်လဖာနော် လော်ထောင်ဝေတာနော်မအေ ကုံဆောင်ဝေတာထိခေါင်လဘိ အေလော်ဆိုင်ဖို့ဒူ ထိခေါင် အကုတ်တိတ်ခါအောအေ မလောင်ဝေတာစီလော။ Miss တီ ထိခေါင် ဘာချိုင်ချက်အောနော်မအေ လော်ချက်မနိုင်လကနော် မအောင်ကြပါတာ ဝင်ပြိုင်ဝေတာယို ကွန်ဆာတ် မိုတိုမွဲဝေ Stop the War in Violence ဆက်စားတာကွန် ခေါင်ပယောင်ဖန် ချက်ကဲထောင်အကိုင်အကျုံတဲ့ ပါဖီဝေနော်မအေ ဘာလဲ စပီအာ လမဝေနော် လော်ဝေတာစီလော။ ထိခေါင်အကောင် ချက်အခုတ်တာလအောနော်မအေ အေထုံအခမလနေကို မမနီခွဲပီချောင်းခမလောအောဦးလော။ Organization တီ Miss လောက်ချိတ်လော စုချပါဒူဒူနော် တီကယောင်တာအာနာဩစာ လကောချက်တီကယောင်အကုတ်လဲ လော်ဝေတာစီလော။ ချက်အခုတ်တာလအောနော်မအေ ခမလောအောဦး ထောက်ထောင်အမြ မဝေတာဘောအခုကျုံ မနိုင်အောဦး ချက်ပလန်ထုံအေ မပိုင်ဝေတာချက်ပလန်ယို တတိုင်ဖီပါလာ မတရားမှုယို မျက်ကွယ်ပြုထားမနိုင်လဖာနော် မွဲ ကျူးလွန်ဝေတာမတရားမှုမနိုင် မဲ ဖီကန်ဖီပြဝေတာချက် အခုကျုံ မလော်တတိုင်ပါတာ မနိုင်တဲ့လကျုံယို မဖီလာ ဘွိုင်းကုန်းနော် ချက်တီကယောင်ချက်မနိုင်တဲ့ ဖီတတိုင်လော်ဝေတာစီလော။ ချုတ်ႉၼႃႈၵၼ်လူ NUG ရေဒီယို သတေႃႇၵျဲ တပ်ႉၽုၺ်ႇဝႄႈ မုၢ်ၽႃႇၵမ်ႇလူႇ တဲၵူဝ်ႇဢႃႇဒီး ၸၶဝ်ႈၸတႃႇဒုမႃးၼေႃႈသႆႈ။